ܐܚܬܘܢ ܝܠܘܦ̈ܢ ܚܒܝܒ̈ܐ، ܒܚܕܝܐ ܝܘܢ ܚܕܐ ܓܗܐ ܐܚܪܬܐ ܕܬܦܩ ܠܝ ܒܝܘܟܘܢ ܓܘ ܕܪܫܐ ܚܕܬܐ ܡܢ ܟܬܒܐ ܕܡܢܝܘܬܐ، ܣܕܪܐ ܫܬܝܬܝܐ. ܡܠܘܐܢ ܩܐ ܕܐܗܐ ܕܪܫܐ ܝܠܗ ܦܠܝܓܐ ܝܢ ܥܒܘܕܐ ܡܫܘܕܒܐ ܪܒܐ، ܘܥܦܝܦܐ ܡܫܘܕܒܐ ܪܒܐ. ܐܗܐ ܡܠܘܐܐ ܒܚܙܝܬܘܢ ܠܗ ܓܘ ܦܬܐ ܕ75. ܐܝܬܠܢ ܬܪܝ ܚܫܚܬ̈ܐ ܚܕܬ̈ܐ ܓܘ ܕܐܗܐ ܡܠܘܐܐ، ܥܒܘܕܐ ܡܫܘܕܒܐ ܪܒܐ ܘܥܦܝܦܐ ܡܫܘܕܒܐ ܙܥܘܪܐ. ܡܢܕܝ ܩܕܡܝܐ، ܝܠܘܦ̈ܢ ܚܒܝܒ̈ܐ، ܡܘܕܝ ܒܝܠܦܚ ܓܘ ܕܐܗܐ ܕܪܫܐ؟ ܓܘ ܕܐܗܐ ܕܪܫܐ ܡܘܕܝ ܝܠܗ ܡܠܘܦܐ ܠܢ؟ ܡܘܕܝ ܝܠܗ ܠܐܙܡ ܕܝܠܦܚ؟ ܕܐܟܝ ܡܫܟܚܬ ܥܒܘܕܐ ܡܫܘܕܒܐ ܪܒܐ ܘܥܦܝܦܐ ܡܫܘܕܒܐ ܪܒܐ، ܥܦܝܦܐ ܡܫܘܕܒܐ ܙܥܘܪܐ، ܠܬܪܝܢ ܡܢܝܢ̈ܐ ܟܝܢܝ̈ܐ ܐܘ ܘܙܘܕܐ، ܘܕܐܟܝ ܡܦܠܚܬ ܠܗܝ ܓܘ ܫܪܝܐ ܕܫܘܐܠ̈ܐ. ܒܝܠܦܚ ܕܐܟܝ ܡܦܠܛܚ ܥܒܘܕܐ ܡܫܘܕܒܐ ܪܒܐ ܘܥܦܝܦܐ ܡܫܘܕܒܐ ܙܥܘܪܐ. ܐܚܢܝ ܩܐ ܦܠܝܓܐ ܝܢ ܥܒܘܕܐ ܡܫܘܕܒܐ ܪܒܐ ܡܦܠܚܚ ܥܝܢ ܡܝܡ ܪܝܫ. ܝܥܢܝ ܐܝܓܗ ܕܚܙܚ ܪܝܫ ܐܟܐ ܝܠܗ ܪܒܐ، ܐܘܐ ܝܠܗ ܥܒܘܕܐ. ܣܒܒ ܐܚܢܝ ܓܘ ܥܒܘܕܐ ܫܩܠܚ ܐܘ ܪܒܐ، ܐܘ ܓܘܪܐ، ܘܥܝܢ ܡܝܡ ܙܝܢ ܡܦܠܚܚ ܠܗ ܡܢ ܙܥܘܪܐ. ܐܝܓܗ ܕܚܙܚ ܙܥܘܪܐ، ܝܥܢܝ ܐܘܐ ܝܠܗ ܥܦܝܦܐ. ܐܘܐ ܝܠܗ ܥܦܝܦܐ، ܘܡܐܟ ܕܝܕܥܚ ܥܦܝܦܐ ܝܠܗ ܪܒܐ ܓܗ̈ܐ ܬܢܝܐ ܡܢܝܢܐ. ܐܬܝܬܐ ܝܠܗ ܡܢ ܥܘܦܦܐ، ܡܢ ܥܘܦܦܐ. ܬܢܝܬܐ ܕܥܘܦܦܐ ܐܡܪܚ ܠܗ ܥܦܝܦܐ. ܘܥܒܘܕ̈ܐ ܐܬܝܐ ܝܢܐ ܡܢ ܦܠܝܓܘܬܐ، ܝܢ ܐܘ ܡܢܝܢܐ ܕܝܡܨܚ ܝܥܒܕܚ ܠܗ ܦܠܝܓܘܬܐ ܠܚܕ ܡܢܝܢܐ ܐܚܪܢܐ. ܡܐܟ ܕܐܡܝܪ ܗܘܐ ܠܝ ܓܘ ܕܐܢܝ ܫܘܐܠ̈ܐ ܐܚܪ̈ܢܐ، ܓܘ ܕܐܢܝ ܫܘܐܠ̈ܐ ܕܡܠܘܐܐ ܕܩܕܡ ܥܕܢܐ، ܡܨܝܢܘܬܐ ܕܦܠܝܓܘܬܐ، ܐܡܝܪܝ ܒܪܒܐ ܒܣܢܩܚ ܠܐܢܝ ܡܨܝܢܘܬܐ ܕܦܠܝܓܘܬܐ ܩܐ ܕܐܢܝ ܡܠܘܐ̈ܐ ܕܝܢܐ ܐܬܝܐ، ܘܚܕ ܡܢܝܗܝ ܝܗܘܐ ܐܢܝ ܥܒܘܕܐ ܡܫܘܕܒܐ ܪܒܐ. ܕܐܟܝ ܝܡܨܚ ܡܢܝܢܐ ܝܥܒܕܚ ܠܗ ܦܠܝܓܘܬܐ ܩܕ ܡܦܠܛܚ ܥܒܘܕ̈ܐ. ܕܝܗ ܒܝܬܚ ܡܢܕܝ ܩܕܡܝܐ، ܫܩܠܚ ܠܥܦܝܦܐ، ܫܩܠܚ ܠܥܦܝܦܐ. ܐܝܬܠܢ ܡܢܝܢܐ ܬܠܬܐ ܘܐܪܒܥܐ. ܐܢ ܒܥܝܢ ܦܠܛܢ ܥܦܝܦܐ ܕܐܢܝ ܬܪܝ ܡܢܝܢ̈ܐ. ܒܥܝܢ ܦܠܛܢ ܥܦܝܦܐ ܕܐܢܝ ܬܪܝ ܡܢܝܢ̈ܐ. ܟܬܒܢ ܠܗ ܬܠܬܐ ܘܐܪܒܥܐ. ܬܠܬܐ، ܚܪܬܐ، ܐܫܬܐ، ܬܫܥܐ، 12، 15، 18، 21، 24. ܝܬܢ ܟܬܒܢ ܥܦܝܦܐ ܕܐܪܒܥܐ. ܐܪܒܥܐ، ܬܡܢܝܐ، 12، 16، 20، 24، 27، ܦܚܠܬܐ، 28، 32. ܝܠܘܦ̈ܢ ܚܒܝܒ̈ܐ، ܕܝܗ ܟܬܒ ܠܝ ܥܦܝܦܐ ܕܬܠܬܐ ܘܥܦܝܦܐ ܕܐܪܒܥܐ. ܐܢ ܕܪܚ ܒܠܐ ܠܐܘܪܚܐ ܕܟܬܒܬܐ، ܝܠܗ ܡܙܝܕܬܐ ܕܬܠܬܐ، ܬܠܬܐ. ܬܠܬܐ ܡܙܝܕܢ ܬܠܬܐ ܐܚܪ̈ܢܐ ܦܝܫܝ ܐܫܬܐ، ܡܙܝܕܢ ܬܠܬܐ ܐܚܪ̈ܢܐ ܦܝܫܝ ܬܫܥܐ، ܡܙܝܕܢ ܬܠܬܐ ܐܚܪ̈ܢܐ ܦܝܫܝ 12. ܝܥܢܝ ܫܒܘܩ ܐܡܪܚ ܡܙܝܕܬܐ ܝܠܗ ܟܘܢܫܐ، ܡܙܝܕܬܐ ܬܠܬܐ ܬܠܬܐ. ܬܠܬܐ ܡܙܝܕܢ ܬܠܬܐ ܦܝܫܝ ܐܫܬܐ، ܡܬܠܢ 3 ܪܫ 6 ܦܝܫܐ 9، ܡܬܠܢ 3 ܪܫ 9 ܦܝܫܐ 12. ܝܢ ܥܘܦܦܐ. ܒܝܬ ܚܕ. ܬܠܬܐ. ܬܠܬܐ. ܒܝܬ ܬܪܝ. ܐܫܬܐ. ܬܠܬܐ. ܒܝܬ ܬܠܬܐ. ܬܫܥܐ. ܬܠܬܐ. ܒܝܬ ܐܪܒܥܐ. 12. ܬܠܬܐ ܒܝܬ ܚܡܫܐ، ܬܠܬܐ ܒܝܬ ܐܫܬܐ، ܬܠܬܐ ܒܝܬ ܫܒܥܐ، ܬܠܬܐ ܒܝܬ ܬܡܢܝܐ، ܘܗܪ ܗܕܟܐ. ܐܢܝ ܝܡܪܚ ܠܗܝ ܥܦܝܦ̈ܐ. ܝܡܪܚ ܠܗܝ ܥܦܝܦ̈ܐ. ܘܗܪ ܗܕܟ ܐܦ ܐܪܒܥܐ، ܐܪܒܥܐ ܒܝܬ ܚܕ ܐܪܒܥܐ، ܐܪܒܥܐ ܒܝܬ ܬܪܝ ܬܡܢܝܐ، ܐܪܒܥܐ ܒܝܬ ܬܠܬܐ 12، ܐܪܒܥܐ ܒܝܬ ܐܪܒܥܐ 16، ܐܪܒܥܐ ܒܝܬ ܚܡܫܐ 20، ܘܗܪ ܗܕܟܐ. ܐܢܝ ܝܡܪܚ ܠܗܝ ܥܦܝܦ̈ܐ. ܥܦܝܦ̈ܐ ܐܝܬܠܗܝ ܪܒܐ ܥܦܝܦ̈ܐ ܡܫܘܬܦ̈ܐ. ܝܥܢܝ ܕܝܗ ܐܝܬܠܢ ܠܐܟܐ 12، ܐܟܐ ܐܝܬܠܢ 12، ܐܟܐ ܐܝܬܠܢ 24، ܐܟܐ ܐܝܬܠܢ 24. ܘܐܢ ܟܬܒܚ، ܗܪ ܦܠܛܝ ܠܢ ܥܦܝܦ̈ܐ ܡܫܘܬܦ̈ܐ ܐܚܪ̈ܢܐ. ܒܣ ܐܚܢܝ ܡܘ ܒܥܝܚ؟ ܥܦܝܦܐ ܡܫܘܬܦܐ ܙܥܘܪܐ. ܒܥܝܚ ܥܦܝܦܐ ܡܫܘܬܦܐ ܙܥܘܪܐ. ܥܦܝܦܐ ܡܫܘܬܦܐ ܙܥܘܪܐ. ܘܫܘܐ ܥܦܝܦܐ ܡܫܘܬܦܐ ܙܥܘܪܐ ܝܠܗ 12. ܠܐ ܢܫܘܬܘܢ ܐܦ 24 ܝܠܗ ܡܫܘܬܦܐ، ܒܣ ܐܚܢܝ ܒܥܝܚ ܥܦܝܦܐ ܡܫܘܬܦܐ ܙܥܘܪܐ. ܦܠܛ 12. ܝܙܚ ܬܪܝ ܡܢܝܢ̈ܐ ܐܚܪ̈ܢܐ. ܐܝܬܠܢ 12. ܘܬܡܢܝܐ. ܗܪ ܒܗܝ ܐܘܪܚܐ ܟܬܒܢ 12، 12 ܐܚܪ̈ܢܐ، 24، 12 ܐܚܪ̈ܢܐ، 36، 12 ܐܚܪ̈ܢܐ، 48، 12 ܐܚܪ̈ܢܐ، 72. ܪܒܐ ܓܗ̈ܐ ܝܠܘܦܢ ܚܒܝܒ̈ܐ ܐܚܢܝ ܟܬܒܚ ܚܡܫܐ ܩܕܡܝ̈ܐ، ܝܢ ܐܫܬܐ ܘܚܙܚ ܦܠܛ ܠܗ ܥܦܝܦܐ ܡܫܘܬܦܐ ܙܥܘܪܐ ܐܢ ܠܐ. ܐܢ ܠܐ ܦܠܛ ܠܗ، ܡܓܪܒܚ ܟܬܒܚ ܬܪܝ ܐܚܪ̈ܢܐ، ܬܠܬܐ ܐܚܪ̈ܢܐ ܙܘܕܢ̈ܐ ܗܠ ܐܝܓܗ ܕܚܙܚ ܡܢܝܢܐ ܡܫܘܬܦܐ ܦܠܛ ܠܗ ܐܢ ܠܐ. ܝܬܐ ܠܬܡܢܝܐ، ܬܡܢܝܐ، 16، 24، 32. ܦܠܛ ܠܗ ܥܦܝܦܐ ܡܫܘܬܦܐ ܙܥܘܪܐ ܘܝܠܗ 24. ܒܐܡܪܚ ܥܝܢ ܡܝܡ ܙܝܢ ܫܘܐ 24. 24. ܗܪ ܐܝ ܐܘܪܚܐ. ܐܝܬ ܚܕܐ ܐܘܪܚܐ ܐܚܪܬܐ ܩܐ ܡܦܠܛܬܐ ܕܥܦܝܦܐ ܡܫܘܬܦܐ ܙܥܘܪܐ، ܒܣ ܐܢܐ ܗܡܫܐ ܝܡܪܢ ܩܐ ܝܠܘܦ̈ܐ، ܡܨܝܬܘܢ ܡܦܠܚܝܬܘܢ ܐܝ ܐܘܪܚܐ ܒܨܦܝܝ ܝܠܗ. ܡܨܝܬܘܢ ܡܦܠܚܝܬܘܢ ܐܝ ܐܘܪܚܐ ܒܨܦܝܝ ܝܠܗ. ܡܐܟ ܝܕܥܝܬܘܢ ܐܝܩܘܬܐ ܕܥܕܢܐ، ܐܚܢܢ ܒܣ ܐܡܪܢ ܐܝܐ ܐܘܪܚܐ، ܘܝܠܗ ܒܣܢܝܐ ܩܐ ܡܦܠܛܬܐ ܕܥܦܝܦܐ ܡܫܘܬܦܐ ܙܥܘܪܐ. ܐܕܝܐ ܝܠܘܦܢ ܚܒܝܒ̈ܐ، ܐܙܠܚ ܠܥܒܘܕܐ. ܐܙܠܚ ܠܥܒܘܕܐ. ܐܢܝ ܝܗܘܘ ܥܦܝܦ̈ܐ. ܝܐܙܠܚ ܠܥܒܘܕܐ. ܐܡܝܪܢ ܓܘ ܥܒܘܕܐ، ܦܠܓܐ ܕܬܪܝ ܡܢܝܢ̈ܐ ܐܘ ܙܘܕܐ ܡܫܬܡܗܝ ܥܒܘܕܐ ܡܫܘܬܦܐ، ܘܫܩܠܚ ܐܘ ܡܢܝܢܐ ܪܒܐ ܓܘܝܗܝ. ܓܘ ܕܐܢܝ ܥܒܘܕܐ ܐܘ ܡܢܝܢܐ ܒܘܫ ܪܒܐ. ܡܐܟ ܕܐܡܝܪܝ ܩܐܠܘܟܘܢ ܝܐܡܪܚ ܠܗ ܥܒܘܕܐ ܡܫܘܬܦܐ ܪܒܐ. ܡܢ ܥܦܝܦ̈ܐ ܫܩܠܚ ܐܘ ܙܥܘܪܐ. ܫܒܘܩ ܫܩܠܚ ܬܪܝ ܡܢܝܢ̈ܐ، 45، 45 ܘ27. 45 ܘ27. ܩܕܡܝܐ ܦܠܛܢ ܥܒܘܕܐ ܕ45. ܚܪܬܐ 27. ܕܐܟܝ ܡܦܠܛܢ ܥܒܘܕܐ ܕ45؟ ܐܬܝܐ ܝܠܗ ܠܒܠܘܟܘܢ ܡܠܘܐܐ ܕܝܢܐ ܥܒܝܪܐ ܓܘ ܕܐܢܝ ܕܪ̈ܫܐ ܩܕܡܝܐ ܫܩܠ ܗܘܐ ܠܢ ܡܨܝܢܘܬܐ ܕܦܠܝܓܘܬܐ. ܡܨܝܢܘܬܐ ܕܦܠܝܓܘܬܐ. ܝܥܢܝ ܐܝܐ 45 ܝܡܨܢ ܝܥܒܕܢ ܠܗ ܦܠܚ ܟܡܐ ܕܠܐ ܦܝܫܢܐ. ܝܡܨܢ ܝܥܒܕܢ ܠܗ ܦܠܚ ܟܡܐ ܕܠܐ ܦܝܫܢܐ. أكيد ܝܡܨܢ ܝܥܒܕܢ ܠܗ ܦܠܚ ܚܕ. ܝܡܨܢ ܝܥܒܕܢ ܠܗ ܦܠܚ ܚܕ، ܣܒܒ ܚܕ ܝܠܗ ܥܒܘܕܐ ܩܐ ܟܠܗ ܡܢܝܢ̈ܐ. ܚܕ. ܐܝܡܢ ܕܝܢ ܒܐܡܪܐ ܚܕ ܝܠܗ ܥܒܘܕܐ ܕ45، ܝܥܢܝ 45 ܦܠܚ ܚܕ. 45 ܦܠܚ ܚܕ ܟܡܐ؟ ܗܪ 45. ܝܢ ܐܝܬ ܕܘܪܐ ܐܚܪܬܐ، ܚܕ ܒܝܬ ܟܡܐ؟ 45. 45. ܐܢܝ ܬܪܝ ܥܒܘܕ̈ܐ ܦܘܠܛܝ ܠܝ، ܚܕ ܘ45. ܚܕ ܒܝܬ 45. ܐܢܝ ܬܪܝ ܦܘܠܛܝ ܠܝ. ܟܡܐ ܐܚܪܢܐ؟ ܩܒܠܐ ܦܠܝܓܘܬܐ ܠܬܪܝ؟ ܠܐ. ܩܒܠ ܡܢܝܢܐ ܦܠܝܓܘܬܐ ܠܬܪܝ، ܐܢ ܗܘܐ ܡܢܝܢܐ ܙܘܓܢܝܐ. ܐܘܐ ܠܐ ܝܠܗ ܡܢܝܢܐ ܙܘܓܢܝܐ. ܒܬܪ ܬܪܝ ܐܝܬܠܢ ܬܠܬܐ. ܩܒܠ ܡܢܝܢܐ ܦܠܝܓܘܬܐ ܠܬܠܬܐ، ܐܢ ܗܘܐ ܟܘܢܫܐ ܕܪܩܡܐ ܡܨܝܢܐ ܦܠܝܓܘܬܐ ܠܬܠܬܐ. ܟܘܢܫܐ ܕܪܩܡܐ ܝܠܗ ܐܪܒܥܐ ܘܚܡܫܐ، ܦܝܫܝ ܬܫܥܐ، ܬܫܥܐ ܩܒܠܐ. زين، ܬܫܥܐ ܒܝܬ ܟܡܐ ܦܝܫܐ 45؟ ܬܫܥܐ ܒܝܬ ܚܡܫܐ. ܬܫܥܐ ܒܝܬ، ܦܚܠܬܐ، ܬܠܬܐ ܒܝܬ 15. ܣܒܒ ܐܝܐ ܩܒܠܐ ܠܬܠܬܐ، ܩܒܠܐ ܠܬܠܬܐ ܦܝܫܐ ܬܠܬܐ ܒܝܬ 15، ܘܚܪܬܐ ܩܒܠܐ ܦܠܝܓܘܬܐ ܠܚܡܫܐ، ܠܐܪܒܥܐ ܠܐ ܩܒܠܐ، ܠܚܡܫܐ ܗܐ ܩܒܠܐ ܠܚܡܫܐ، ܣܒܒ ܪܩܡܐ ܕܚܕܢܝܐ ܝܠܗ ܚܡܫܐ. زين، ܚܡܫܐ ܒܝܬ ܟܡܐ ܦܝܫܐ 45؟ ܚܡܫܐ ܒܝܬ ܬܫܥܐ. ܝܥܢܝ ܐܝܬܠܢ ܬܠܬܐ ܒܝܬ 15 ܘܚܡܫܐ ܒܝܬ ܬܫܥܐ. ܐܢܝ ܕܝܗ ܝܐܡܪܚ ܠܗܝ ܥܒܘܕ̈ܐ، ܚܕ، ܬܠܬܐ، ܚܡܫܐ، ܬܫܥܐ، 15، 45. ܐܢܐ ܡܘ ܒܥܒܕܢ؟ ܐܢܝ ܥܒܘܕ̈ܐ ܐܬܢ ܟܬܒܢܗܝ ܡܢ ܙܥܘܪܐ ܠܓܘܪܐ. ܝܥܢܝ ܒܝܐܡܪܢ ܩܕܡܝܐ ܚܕ، ܚܪܬܐ ܐܝܬܠܝ ܬܠܬܐ، ܚܪܬܐ ܐܝܬܠܝ ܚܡܫܐ، ܚܪܬܐ ܐܝܬܠܝ ܬܫܥܐ، ܐܝܬܠܝ 15، ܘܐܝܬܠܝ 45. ܚܕ، ܬܠܬܐ، ܚܡܫܐ، ܬܫܥܐ، 15، 45. ܐܢܝ ܥܒܘܕ̈ܐ ܕ45. ܝܬܢ ܥܒܘܕܐ ܕ27، 27 ܝܠܗ ܚܕ، ܚܕ ܒܝܬ ܟܡܐ؟ ܚܕ ܒܝܬ 27. ܚܪܬܐ ܐܝܬܠܝ ܬܪܝ ܠܐ ܩܒܠ، ܣܒܒ ܝܠܗ ܦܪܕܢܝܐ، ܠܬܠܬܐ ܒܩܒܠ، 27 ܦܠܚ ܬܠܬܐ ܝܠܗ ܬܫܥܐ، ܬܠܬܐ، ܬܫܥܐ، 27. ܝܥܢܝ ܐܝܬܠܝ ܒܣ ܐܢܝ ܐܪܒܥܐ ܥܒܘܕ̈ܐ ܕ27، ܘ49 ܐܝܬܠܝ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܐܫܬܐ ܥܒܘܕ̈ܐ. ܠܐܟܐ ܛܠܒܐ ܝܠܗ ܡܢܢ ܥܒܘܕܐ ܡܫܘܬ ܒܪܒܥܐ. ܥܒܘܕܐ ܡܫܘܬ ܒܪܒܥܐ ܠ45، ܠ45 ܘ27. ܥܒܘܕܐ ܡܫܘܬ ܒܪܒܥܐ. ܡܚܕ ܚܙܝܐ ܐܝܬܠܢ ܐܚܢܝ ܟܡܐ ܥܒܘܕ̈ܐ؟ ܐܝܬܠܢ ܚܕ، ܐܝܬܠܢ ܬܪܝ، ܐܝܬܠܢ ܬܠܬܐ. ܬܠܬܐ ܥܒܘܕ̈ܐ ܡܫܘܬܒ̈ܐ ܐܝܬܠܢ. ܐܝܬܠܢ ܬܠܬܐ ܥܒܘܕ̈ܐ ܡܫܘܬܒ̈ܐ. ܐܘܐ ܒܐܡܪܐ ܝܠܗ ܥܒܘܕܐ ܡܫܘܬ ܒܪܒܥܐ. ܝܥܢܝ ܐܝܬܠܢ ܚܕ، ܐܝܬܠܢ ܬܠܬܐ، ܐܝܬܠܢ ܬܫܥܐ. ܐܚܢܝ ܒܥܝܚ ܐܘ ܡܫܘܬܒܐ، ܡܫܘܬܒܐ ܝܥܢܝ ܐܝܬ ܓܘ ܕܐܝܐ ܟܢܘܫܬܐ ܕܡܢܝܢ̈ܐ ܘܐܝܬ ܓܘ ܕܐܝܐ ܟܢܘܫܬܐ، ܝܠܗ مشترك ܒܝܠ ܬܪܬܝܢܝ. ܐܢܐ ܒܥܝܢ ܐܘ ܪܒܐ، ܐܘ ܓܘܪܐ، ܘܐܘ ܓܘܪܐ ܝܠܗ ܬܫܥܐ. ܥܒܘܕܐ ܡܫܘܬ ܒܪܒܥܐ ܒܝܠ 45 ܘ27 ܝܠܗ ܬܫܥܐ. ܝܠܘܦܢ ܚܒܝܒܐ ܚܕ ܡܥܝܪܢܘܬܐ ܝܠܗ ܪܒܐ ܐܢܢܩܝܬܐ ܩܕ ܝܕܥܝܬܘܢ ܒܝܠ ܥܦܝܦ̈ܐ ܘܒܝܠ ܥܒܘܕ̈ܐ. ܒܝܠ ܥܦܝܦ̈ܐ ܘܥܒܘܕ̈ܐ. ܗܡܫܐ ܥܦܝܦ̈ܐ ܠܐ ܦܪܩܝ. ܝܥܢܝ ܕܐܟܝ ܠܐ ܦܪܩܝ؟ ܝܥܢܝ ܟܡܐ ܕܟܬܒܬ، ܟܡܐ ܕܡܙܝܕܬ، ܗܪ ܒܗܘܬ. ܟܡܐ ܕܡܙܝܕܬ ܘܟܡܐ ܕܟܬܒܬ، ܗܪ ܒܗܘܬ. ܝܥܢܝ ܡܚܕܝ ܠܗ ܕܝܗ ܥܦܝܦܐ ܬܠܬܐ ܡܛܐ ܠܝ ܠ24، ܘܝܡܨܢ ܐܢܐ ܗܪ ܡܙܝܕܢ، 24 ܦܝܫܐ 27، ܦܝܫܐ 30، ܘܦܝܫܐ 33، ܘ36، ܘܗܪ ܗܕܟܐ. ܟܡܐ ܕܡܙܝܕܢ ܗܪ ܒܗܘܬ. ܝܢ ܕܐܪܒܥܐ ܡܛܐ ܠܝ ܠ32، ܡܙܝܕܢ ܐܪܒܥܐ ܐܚܪ̈ܢܐ، ܦܝܫܝ 36، ܘܐܪܒܥܐ ܐܚܪ̈ܢܐ 40، ܘ44، ܘ48، ܘܗܪ ܗܕܟܐ ܟܡܐ ܕܡܙܝܕܢ ܒܗܘܬ. ܝܥܢܝ ܠܙܡ ܝܕܥܬ ܥܦܝܦ̈ܐ ܠܐ ܦܪܩܝ، ܒܣ ܥܒܘܕ̈ܐ ܠܐ. ܥܒܘܕ̈ܐ ܦܪܩܝ. ܥܒܘܕ̈ܐ ܦܪܩܝ. ܝܥܢܝ ܕܝܗ ܡܚܕܝܢܐ 45 ܘ27، 27 ܐܝܬܠܝ ܚܕ، ܬܠܬܐ، ܬܫܥܐ، ܫܒܥܐ، 27 ܒܣ. ܠܐ ܡܨܢ ܡܙܝܕܢܝܗܝ. ܠܐ ܡܨܢ ܒܘܫ ܡܙܝܕܢܝܗܝ. ܝܢܐ ܦܪܩܐ. ܗܪ ܗܕܟ ܥܒܘܕܐ ܕ45، ܝܢܐ ܚܕ، ܬܠܬܐ، ܚܡܫܐ، ܬܫܥܐ، 15، 45 ܒܠܚܘܕ. ܒܣ ܠܐ ܡܨܢ ܒܘܫ ܡܙܝܕܢܝܗܝ. ܐܘܐ ܝܠܗ ܦܘܪܫܢܐ ܒܝܠ ܥܦܝܦ̈ܐ ܘܥܒܘܕ̈ܐ. ܥܦܝܦ̈ܐ ܠܐ ܦܪܩܝ، ܟܡܐ ܕܡܨܬ ܟܬܒܬ، ܘܥܒܘܕ̈ܐ ܦܪܩܝ. ܒܠܟܐ ܐܝܬ ܡܢܝܢܐ ܐܝܬܠܗ ܒܣ ܬܪܝ ܥܒܘܕ̈ܐ، ܚܕ ܘܡܢܝܢܐ ܒܓܢܗ ܕܝܗ، ܐܢܝ ܐܡܪܝ ܠܗ ܥܒܘܕ̈ܐ ܩܕܡܝ̈ܐ، ܡܚܕܝ ܠܗ ܚܡܫܐ. ܐܡܪܝ ܠܗ ܥܒܘܕܐ ܩܕܡܝܐ، ܒܣ ܐܝܬܠܗ ܚܡܫܐ ܒܝܬ ܚܕ ܒܣ. ܡܚܕܝ ܠܗ ܬܪܝ، ܚܕ ܒܝܬ ܬܪܝ، ܡܚܕܝ ܠܗ ܬܠܬܐ، ܚܕ ܒܝܬ ܬܠܬܐ. ܘܐܝܬܠܢ ܡܢܝܢ̈ܐ ܐܚܪ̈ܢܐ، ܐܦ ܐܢܝ ܒܝܬܝ ܓܘ ܕܪܫܐ ܐܚܪ̈ܢܐ ܕܝܢܐ ܬܐ ܒܫܩܠܚ ܠܗ ܟܠܝܗܝ. ܝܠܘܦܢ ܚܒܝܒܐ، ܡܨܘܬܘܢ ܦܬܚܘܬܘܢ ܟܬܒܐ ܦܬܐ ܕ77 ܕܘܪܫܐ، ܦܬܐ ܕ77 ܕܘܪܫܐ. ܕܘܪܫܐ ܡܨܘܒܐ. ܡܘܕܝ ܝܠܗ ܛܠܒܐ ܡܢܢ؟ ܫܘܐܠܐ. ܫܘܐܠܐ ܡܘܕܝ ܝܠܗ ܛܠܒܐ ܡܢܢ؟ ܐܡܪܐ ܝܠܗ ܟܬܘܒ ܠܚܡܫܐ ܥܦܝܦ̈ܐ ܩܕܡܝ̈ܐ ܠܟܠ ܡܢܝܢܐ. ܟܬܘܒ ܠܚܡܫܐ ܥܦܝܦ̈ܐ ܩܕܡܝ̈ܐ ܠܟܠ ܡܢܝܢܐ. ܝܥܢܝ ܒܣ ܐܢ ܚܡܫܐ ܥܦܝܦ̈ܐ ܩܕܡܝ̈ܐ ܠܡܢܝܢܐ ܟܬܒܚ ܠܗ. ܚܡܫܐ ܥܦܝܦ̈ܐ ܩܕܡܝ̈ܐ، ܗܘܠܗ ܗܝܠܠܢ ܬܠܬܐ. ܐܝܬܠܢ ܪܩܡܐ ܕܬܠܬܐ. ܐܢ ܒܥܝܢ ܟܬܒܢ ܠܚܡܫܐ ܥܦܝܦ̈ܐ ܩܕܡܝ̈ܐ ܠܟܠ ܡܢܝܢܐ، ܝܥܢܝ ܐܝܐ ܬܠܬܐ ܝܥܒܕܢܗ ܒܝܬ ܚܕ، ܒܝܬ ܬܪܝ، ܒܝܬ ܬܠܬܐ، ܒܝܬ ܐܪܒܥܐ، ܒܝܬ ܚܡܫܐ. ܗܠ ܪܩܡܐ ܚܡܫܐ. ܬܠܬܐ ܒܝܬ ܚܕ، ܬܠܬܐ ܒܝܬ ܬܪܝ، ܐܫܬܐ، ܬܠܬܐ ܒܝܬ ܬܠܬܐ، ܬܫܥܐ، ܬܠܬܐ ܒܝܬ ܐܪܒܥܐ، 12، ܘܬܠܬܐ ܒܝܬ ܚܡܫܐ، 15. ܝܢ ܡܙܝܕܢ ܬܠܬܐ ܬܠܬܐ، ܬܠܬܐ ܡܙܝܕܢ ܬܠܬܐ ܦܝܫܐ ܐܫܬܐ، ܚܪܬܐ ܬܠܬܐ ܐܚܪ̈ܢܐ ܬܫܥܐ، ܬܠܬܐ ܐܚܪ̈ܢܐ 12، ܬܠܬܐ ܐܚܪ̈ܢܐ 15. ܝܙܚ ܠܗܘ ܡܢܝܢܐ ܐܚܪܢܐ ܝܠܗ ܫܒܥܐ. ܠܐ ܢܫܘܬܘܢ ܫܘܐܠܐ ܛܠܒܐ ܝܠܗ ܡܢܢ ܒܣ ܚܡܫܐ ܥܦܝܦ̈ܐ ܩܕܡܝ̈ܐ. ܫܒܥܐ، ܐܝܬܠܢ ܫܒܥܐ ܒܝܬ ܚܕ ܫܒܥܐ، ܫܒܥܐ ܒܝܬ ܬܪܝ 14، ܫܒܥܐ ܒܝܬ ܬܠܬܐ 21، ܫܒܥܐ ܒܝܬ ܐܪܒܥܐ 28، ܫܒܥܐ ܒܝܬ ܚܡܫܐ 35. ܝܙܢ ܕܝܗ ܫܩܠܢ ܕܚܡܫܐ، ܐܝܐ ܕܐܪܒܥܐ ܗܘܐ، ܐܝܐ ܕܚܡܫܐ، ܐܝܬܠܝ 11. 11، 22، ܡܙܝܕܢ، ܦܝܫܐ 33، ܡܙܝܕܢ، 11 ܒܬ 4، 44، ܘ11 ܒܬ 5، 55. ܐܢܐ ܡܐܟ ܕܐܡܝܪܝ ܩܐܠܘܟܘܢ، ܝܢܐ ܐܢ ܚܡܫܐ ܥܦܝܦ̈ܐ ܕܐܢ ܡܢܝܢ̈ܐ. ܚܡܫܐ ܥܦܝܦ̈ܐ ܕ3، 7، 11. ܕܝܐ، ܝܠܘܦܢ ܚܒܝܒ̈ܐ، ܐܙܠܚ ܫܘܐܠܐ ܕܒܬܪ ܡܢܝܗܝ. ܡܐܟ ܕܝܕܥܝܬܘܢ ܐܡܝܪܝ ܩܐܠܘܟܘܢ، ܕܘܪ̈ܫܐ ܓܘ ܕܐܢܝ ܡܠܘܐ̈ܐ ܪܒܐ ܝܢܐ، ܝܥܢܝ ܡܛܝܐ ܝܢܐ ܩܘܪܒܐܝܬ ܗܠ 40، ܗܠ 45، ܗܠ 45 ܫܘܐܠ̈ܐ، ܠܐ ܡܨܚ ܫܪܚ ܠܗܝ ܟܠܝܗܝ، ܣܒܒ ܥܕܢܐ ܐܩܬܐ ܝܠܗ. ܕܝܐ ܐܙܠܚ ܠܚܕ ܫܘܐܠܐ ܐܚܪܢܐ. ܐܫܟܚ، ܥܝܢ، ܡܝܡ، ܙܝܢ، ܠܟܠ ܟܢܘܫܬܐ ܡܢ ܡܢܝܢ̈ܐ. ܥܝܢ، ܡܝܡ، ܙܝܢ، ܡܐܟ ܕܐܡܝܪܝ ܩܐܠܘܟܘܢ، ܥܝܢ، ܡܝܡ، ܙܝܢ، ܠܙܡ ܝܕܥܬ ܐܝܓܗ ܕܗܘܝܐ ܙܝܢ ܝܠܗ ܙܥܘܪܐ، ܐܚܢܝ ܓܘ ܥܦܝܦܐ ܫܩܠܚ ܐܘ ܙܥܘܪܐ. ܥܦܝܦܐ ܡܫܘܕܒܐ ܙܥܘܪܐ. ܥܦܝܦܐ ܡܫܘܕܒܐ ܙܥܘܪܐ. ܕܝܐ ܐܝܬܠܢ ܬܠܬܐ ܘܫܒܥܐ. ܫܘܐܠܐ ܕܫܒܥܐ. ܬܠܬܐ ܘܫܒܥܐ. ܠܐܟܐ ܛܠܒܐ ܝܠܗ ܡܢܢ ܥܦܝܦܐ ܕܬܠܬܐ ܘܥܦܝܦܐ ܕܫܒܥܐ. ܥܦܝܦܐ ܕܬܠܬܐ ܟܬܒܢܗ. ܥܦܝܦܐ ܕܫܒܥܐ. ܬܠܬܐ، ܐܫܬܐ، ܬܫܥܐ، 12، 15، 18، 21، 24. ܝܬܢ ܐܬ ܫܒܥܐ، ܫܒܥܐ، 14، 21، 28. ܐܢ ܚܙܢ ܦܠܛ ܠܗ ܥܦܝܦܐ ܟܠܢ. ܐܢ ܚܙܢ ܥܦܝܦܐ ܡܫܘܕܒܐ ܙܥܘܪܐ ܦܠܛ ܠܗ ܟܠܢ، ܠܐ ܢܫܘܬܘܢ ܝܠܘܦܢ ܚܒܝܒ̈ܐ. ܕܝܐ ܐܢ ܟܬܒܢ ܐܚܪܢܐ ܦܠܛܝ ܠܗ ܥܦܝܦܐ ܪܒܐ. ܒܣ ܐܢܐ ܒܥܝܢ ܒܣ ܐܘ ܙܥܘܪܐ. ܒܥܝܢ ܒܣ ܐܘ ܙܥܘܪܐ. ܘܒܚܫܒܢ ܐܘ ܙܥܘܪܐ ܝܠܗ 21. ܝܥܢܝ ܦܐܫ ܠܝ ܥܦܝܦܐ ܡܫܘܕܒܐ ܙܥܘܪܐ 21. 21. ܕܝܐ ܝܙܢ ܠܬ ܬܫܥܐ، ܠܬ ܬܫܥܐ، ܐܝܬܠܝ ܐܫܬܐ ܘܬܫܥܐ. ܗܪ ܗܕܟ ܒܥܝ ܛܠܒܐ ܝܠܗ ܡܢܝ ܥܦܝܦܐ ܡܫܘܕܒܐ ܙܥܘܪܐ، ܕܐܫܬܐ ܟܬܒܢܗ، ܘܕܬܫܥܐ، ܐܫܬܐ، 12، 18، 24. ܝܬܢ ܟܬܒܢ ܕܬܫܥܐ، ܬܫܥܐ، 18، 27. ܦܠܛ ܠܗ ܥܦܝܦܐ ܡܫܘܕܒܐ ܙܥܘܪܐ، ܦܠܛ ܠܗ ܥܦܝܦܐ ܡܫܘܕܒܐ ܙܥܘܪܐ ܝܠܗ 18. ܥܦܝܦܐ ܡܫܘܕܒܐ ܙܥܘܪܐ ܫܘܐ 18. ܐܕܝܐ ܝܠܘܦܢ ܚܒܝܒ̈ܐ، ܥܦܝܦܐ، ܕܝܠܢ ܕܐܟܝ ܡܦܠܛܚ ܠܗ ܥܦܝܦܐ ܡܫܘܕܒܐ ܙܥܘܪܐ، ܐܙܠܚ ܫܪܚ ܚܕ ܫܘܐܠܐ ܠܥܒܘܕܐ. ܫܪܚ ܚܕ ܫܘܐܠܐ ܠܥܒܘܕܐ ܡܫܘܕܒܐ ܪܒܐ. ܥܒܘܕܐ ܡܫܘܕܒܐ ܪܒܐ. ܐܝܓܗ ܕܚܙܐ ܠܢ ܪܝܫ ܪܒܐ، ܐܘܐ ܝܠܗ ܥܒܘܕܐ. ܡܫܟܚ ܥܒܘܕܐ ܡܫܘܬ ܒ4 ܒܝܠ 6. ܘ9. ܟܬܒܢ 6، ܟܬܒܢ 9. ܕܝܐ ܒܐܬܢ ܥܒܘܕܐ ܕ6. ܡܥܢܝܐ ܕܥܒܘܕܐ ܚܕܐ ܓܗܐ ܐܚܪܬܐ ܒܬܢܢܗ، ܐܫܬܐ ܠܐ ܝܢܐ ܡܢܝܢܐ ܝܡܨܢ ܥܒܕܢܗ ܦܠܚ ܕܠܐ ܦܝܫܢܐ، ܝܢ ܟܡܐ ܒܝܬ ܟܡܐ ܦܠܛܐ ܠܝ ܐܫܬܐ. ܟܡܐ ܒܝܬ ܟܡܐ ܦܠܛܐ ܠܝ ܐܫܬܐ. ܐܝܬܠܢ ܚܕ، ܐܝܬܠܢ ܬܪܝ، ܐܝܬܠܢ ܬܠܬܐ، ܘܐܝܬܠܢ ܐܫܬܐ. ܐܢܐ ܥܒܘܕܐ ܕܐܫܬܐ. ܝܬܢ ܠܬܫܥܐ، ܝܬܢ ܠܬܫܥܐ، ܐܝܬܠܝ ܚܕ، ܬܠܬܐ، ܠܐ ܢܫܘܬܘܢ، ܬܠܬܐ ܒܬܠܬܐ ܝܠܗ ܬܫܥܐ. ܬܠܬܐ ܒܬܠܬܐ ܝܠܗ ܬܫܥܐ. ܒܣ ܐܢܐ ܐܝܓܗ ܕܟܬܒܢ ܠܐ ܟܬܒܢ ܬܪܝ، ܒܣ ܚܕ ܒܫܩܠܢ، ܒܣ ܚܕ ܬܠܬܐ، ܬܠܬܐ ܘܬܫܥܐ. ܠܐܟܐ ܒܐܡܪܢ ܥܒܘܕܐ ܡܫܘܬ ܒ4 ܫܘܐ، ܐܝܬܠܢ ܥܒܘܕܐ ܚܕ ܘܬܠܬܐ، ܐܢܐ ܒܥܝܢ ܐܘ ܐܪܒܥܐ ܝܠܗ ܬܠܬܐ، ܝܠܗ ܬܠܬܐ. ܕܝܐ ܐܝܬܠܢ ܕܐܪܒܥܐ، 12. ܐܝܬܠܢ 24. 24. ܟܬܒܢ ܕܐܪܒܥܐ ܘܕ20. ܕܐܪܒܥܐ ܝܠܗ ܚܕ، ܬܪܝ، ܐܪܒܥܐ. ܕ20 ܝܢܐ ܚܕ، ܬܪܝ، ܐܪܒܥܐ، ܚܡܫܐ، 10، 20. ܐܕܝܐ ܕܐܪܒܥܐ، ܚܕ، ܬܪܝ، ܐܪܒܥܐ. ܚܕ ܒܬ ܐܪܒܥܐ، ܐܪܒܥܐ ܘܬܪܝ ܒܬܪܝ ܐܪܒܥܐ، ܚܕ ܒܬ 20. 20، ܬܪܝ ܒܬ 10. 24 ܒܬ ܚܡܫܐ. 20. ܕܝܐ ܒܥܝܢ ܦܠܛܢ ܥܒܘܕܐ ܡܫܘܬ ܒ4، ܥܒܘܕܐ ܡܫܘܬ ܒ4 ܐܝܬܠܝ ܚܕ، ܬܪܝ ܘܐܪܒܥܐ، ܐܪܒܥܐ ܐܘ ܒܘܫ ܓܘܪܐ ܝܠܗ. ܝܐܡܪܢ ܥܒܘܕܐ ܡܫܘܬ ܒ4 ܫܘܐ ܐܪܒܥܐ. ܘܗܠ ܐܟܐ ܝܠܘܦܢ ܚܒܝܒ̈ܐ ܒܐܬܝܐ ܝܘܚ ܠܚܘܬܡܐ ܕܐܗܐ ܕܪܫܐ، ܗܠ ܬܦܩܚ ܓܘ ܕܪܫܐ ܚܕܬܐ، ܬܐ ܗܘܝܬܘܢ ܒܣܝܡ̈ܐ ܪܒܐ.